ကျွန်တော်ရို့ Arakan Princess Media ၏မတ်လ 21 ရက်နီꩻ ညစဉ်ဘက်သတင်းစဉ်က ပြန်လည် ကြိုဆိုပါသည်။ အေနီꩻ ညစဉ်ဘက်သတင်းစဉ်ကိုလည်း ကျွန်တော် ထွန်းစံအောင်နဲ့အတူ အကျွမ်း မျိုးမြတ်ရို့က တင်ဆက်ပီလွာ်ပူဇော်ပါ။ ဟုတ်ပါတယ် မမျိုးမြတ်။ ဒေနီꩻ ညစဉ်ဘက်မှာ နားထောင်ကြရဖို့ ပြည်တွင်းသတင်းတိကတော့ခ မြောက်ဦးကို စစ်ကောင်စီ ဗုံးကြဲတိုက်ခိုက်ခပါသည်။ ဂွက စစ်ဘေးရှောင်ပြည်သူရို့ကို ဂွမြို့နယ် စစ်ဘေးရှောင်ကူညီရေး ပူးပေါင်းအဖွဲ့က စားနပ်ရိက္ခာနှင့် ဆေးဝါးတိ ထောက်ပံ့ကူညီပီခပါသည်။ မောင်တောက ရွာတချို့မှာ သောက်သုံးရေ အခက်အခဲနှင့် ရင်ဆိုင်နေကြရရေ သတင်းတိပါ။ မမျိုးမြတ်ဘက်ကို ရောက်ရှိနီရေ ပြည်ပသတင်းတိကိုလည်း တစ်ခေါက်လောက် ပြောပြပီပါဦးလား။ ဟုတ်ပါရေ ကိုထွန်းစံအောင်။ ဒေနီꩻ ညစဉ်ဘက်မှာ နားထောင်ကြရဖို့ ပြည်ပသတင်းတိကတော့ခ ကော့ကရိတ်မှာ စစ်ကောင်စီ လေကြောင်းတိုက်ခိုက်လို့ ပြည်သူနှစ်ယောက် သေဆုံးလွာ်ပါရေ။ ဂါဇာမှာ အစ္စရေး လေကြောင်းတိုက်ခိုက်မှုကြောင့် တစ်ညတည်းမှာ လူ 85 ယောက်ထက်မနည်း သေဆုံးခပြီးကေ အပစ်အခတ်ရပ်စဲရေး ပျက်ပြယ်ခပြီးရေနောက်မှာ သေဆုံးလူ 600 နီးပါး ဟိလာပါရေ။ ဒါကာ တက္ကသိုလ်မှာ မွတ်စလင်ကျောင်းသားတိ ဟိန္ဒူဘာသာကို စော်ကားမှုအတွက် ဟိန္ဒူကျောင်းသားတိ ဆန္ဒပြခခဲ့ပါရေ။ ယင်း ပြည်ပသတင်းတိ အပါအဝင် တခြား စိတ်ဝင်စားဖို့ ကောင်းရေ အားကစားသတင်းတိကိုလည်း တင်ဆက်ပီလွာ်ဖို့ ဟိပါရေ။ အရင်ဦးဆုံးအနေနဲ့ အကို့ဘက်သို့ ရောက်ရှိနီရေ ပြည်တွင်းသတင်းတိကို တစ်ခေါက်လောက် ပြောပြပီပါဗလား။ ဟုတ်ပါတယ် မမျိုးမြတ်။ အရင်ဦးဆုံးတစ်ပုဒ်အနေနဲ့ မြောက်ဦးကို စစ်ကောင်စီ ဗုံးကြဲတိုက်ခိုက်ခရေ သတင်းပါ။ မြောက်ဦးမြို့ သင်္ကြန်မိုင်အောင်ဘုရား ဘုန်းကြီးကျောင်း နားတစ်ဝိုက်ကို မတ်လ 18 ရက်နီꩻ မိုးထောင့်စောမှာ အကြမ်းဖက်ဖက်စစ် စစ်ကောင်စီက ဂျက်ဖိုက်တာတစ်စီးနှင့် နှစ်ကြိမ်တိုင်တိုင် ဗုံးကြဲတိုက်ခိုက်ခရေလို့ ဒေသခံတိက ပြောပါရေ။ အကြမ်းဖက်ဖက်စစ် စစ်ကောင်စီ ဂျက်ဖိုက်တာတစ်စီးစွာ သင်္ကြန်မိုင်အောင်ဘုရား ဘုန်းကြီးကျောင်း နားတစ်ဝိုက်ကို မတ်လ 18 ရက်နီꩻ မိုးထောင့်စော 1 နာရီ 54 မိနစ်မှာ ပဒေသာဗုံး 10 လုံးတွဲ တစ်လုံးနှင့် မီးလောင်ဗုံးတစ်လုံး၊ 2 နာရီ 4 မိနစ်မှာ ပဒေသာဗုံး 10 လုံးတွဲ တစ်လုံး၊ စုစုပေါင်း ဗုံးသီး 21 လုံး ကြဲချတိုက်ခိုက်ခရေလို့ ဆိုပါရေ။ ယင်း ဗုံးသီးတိစွာ ဘုန်းကြီးကျောင်း နား ပတ်ဝန်းကျင် နေရာတိမှာ အသီးသီး ကျရောက်ပေါက်ကွဲခပြီးကေ အရပ်သားပြည်သူ နှစ်ယောက် ထိခိုက်ဒဏ်ရာ စကချေ ရခရေလို့ လည်း ဆိုပါရေ။ ယင်း ဘုရား အနားမှာ ဟိရေ ကျွဲနှစ်ကောင်မှာလည်း ဗုံးစ ကျပနာ ထိခိုက်ဒဏ်ရာ ရခရေလို့ သိရပါရေ။ ယင်း ဗုံးကြဲချမှု ဖြစ်စဉ်တွင် တချို့ ဗုံးသီးတိစွာ မပေါက်ကွဲဘဲ ကျန်နေခသေးရေလို့ လည်း သိရပါရေ။ ဂွက စစ်ဘေးရှောင် ပြည်သူရို့ကို ဂွမြို့နယ် စစ်ဘေးရှောင် ကူညီရေး ပူးပေါင်းအဖွဲ့က စားနပ်ရိက္ခာနှင့် ဆေးဝါးတိ ထောက်ပံ့ပီခရေ သတင်းနှင့် ဆက်ချင်ပါရေ။ ဂွမြို့နယ် ဟိ စစ်ဘေးရှောင် စခန်းတိက စစ်ဘေးရှောင် ပြည်သူရို့အတွက် လိုအပ်ရေ စားနပ်ရိက္ခာနှင့် ဆေးဝါးတိကို ဂွမြို့နယ် စစ်ဘေးရှောင် ကူညီရေး ပူးပေါင်းအဖွဲ့က ကူညီထောက်ပံ့ပီခရေလို့ ကနေ့ မတ်လ 21 ရက်နီꩻမှာ ယင်း အဖွဲ့က ထုတ်ပြန်ပါရေ။ ထုတ်ပြန်ချက်တွင် ဂွမြို့နယ် ဟိ စစ်ဘေးရှောင် မိဘပြည်သူရို့ကို စားနပ်ရိက္ခာနှင့် ဆေးဝါးတိ ထောက်ပံ့ကူညီပီခရေလို့ ဖော်ပြထားပါရေ။ အဂုဘက် ဂွမြို့နယ် စစ်ဘေးရှောင် ပြည်သူရို့အတွက် ကူညီလှူဒါန်းစွာရေ တရုတ်ပြည်သား ရခိုင်သူ ရခိုင်သားရို့က ဂွမြို့နယ် စစ်ဘေးရှောင် ကူညီရေး ပူးပေါင်းအဖွဲ့က တဆင့် ပူးပေါင်း ပါဝင် လှူဒါန်းထားရေ အလှူငွေတိနှင့် ကူညီလှူဒါန်းစွာ ဖြစ်ရေလို့ လည်း ထုတ်ပြန်ချက်ထဲမှာ ထည့်သွင်း ဖော်ပြထားပါရေ။ ယင်း ဘုရား ဂွမြို့နယ် စစ်ဘေးရှောင် ပြည်သူရို့ကို ဆက်လက် ကူညီထောက်ပံ့နိုင်ဖို့အတွက် နောက်ထပ် တတ်နိုင်သလောက် ပါဝင် လှူဒါန်းကြဖို့ကို လည်း ဂွမြို့နယ် စစ်ဘေးရှောင် ကူညီရေး ပူးပေါင်းအဖွဲ့က တိုက်တွန်းထားပါရေ။ မောင်တောက ရွာတချို့မှာ သောက်သုံးရေ အခက်အခဲနှင့် ရင်ဆိုင်နေကြရရေ သတင်းပါ။ မောင်တောမြို့နယ် မြောက်ဘက်က ရွာတချို့မှာ လက်ရှိ သောက်သုံးရေ အခက်အခဲတိနှင့် ရင်ဆိုင်နေကြရရေလို့ ဒေသခံတိက ပြောပါရေ။ ဖေဖော်ဝါရီလ လဆန်းဘက်ကပင် ရွာဟိ ကန်တိမှာ ရေတိ ခမ်းခြောက်လာရေအတွက် စားဝတ်နေရေးအတွက် အဓိက လိုအပ်ရေ သောက်သုံးရေ အခက်အခဲနှင့် ဆိုးဆိုးဝါးဝါး ရင်ဆိုင်နေရရေလို့ တမင်းသားရွာနေ ဦးလှဖြူက Arakan Princess Media သို့ ပြောပါရေ။ သောက်သုံးရေ ရှားပါးရေအတွက် ရွာနောက်က တောင်နားတိကို 1 နာရီ ကြာရေအထိ လာပနာ မျှော်ရေတိကို ခုတ်သုံးနေရရေလို့ သူက ဆက်လက် ပြောဆိုပါရေ။ သောက်သုံးရေအတွက် အသုံးပြုနေကြရေ တောင်ကျ မျှော်ရေတိမှာ မသန့်ရှင်းရေအတွက် ဒေသခံတိမှာ အရေပြားရောဂါနှင့် ဝမ်းရောဂါတိ ဖြစ်ပွားမှုတိ ဟိနေရေလို့ လည်း သိရပါရေ။ ယင်း ဘုရား ရွာတွင်း သောက်ရေကန်မှာ မိုးကုန်ဘက်ကပင် ဆားငန်ရည် ဝင်ရောက်မှုကြောင့် သောက်သုံးလို့မရဘဲ တခြား ရွာတိက နေ့စဉ် ကွမ်းတစ်တန် ရေတစ်တန် လာပနာ ခုတ်နေရရေလို့ စပယ်ပင်ရင်းရွာနေ ဦးမောင်မောင်က လည်း ပြောပါရေ။ မောင်တောမြို့နယ်က တာရင်း၊ မင်းတိုက်၊ မင်္ဂလာညွန့်၊ ခြိုင်ပင်၊ စပယ်ပင်ရင်း၊ အောင်မင်္ဂလာ၊ ရန်အောင်ပြင်၊ ခမောက်ဆိတ်၊ မောင်ကရီ၊ ဝက်ကျင်း၊ မြဝတီ၊ သိတ်တုနာခွဆုံ၊ သက်ကညာ၊ ဗန္ဓုလ၊ ကြောင်နှစ်ဖက်၊ သာယာကုန်း စရေ ရွာပေါင်း 20 လောက်မှာ သောက်သုံးရေ အခက်အခဲနှင့် ရင်ဆိုင်နေကြရစွာ ဖြစ်တယ်လို့ သိရပါသည်။ ယင်း ဒေသခံတိမှာ သောက်သုံးရေ ရဖို့ရေ တိုကျိုကို မြေအောက် အဝီစိ ညှစ်ရေကိုရာ အလှည့်ကျ တန်းစီစောင့်ပနာ ခုတ်သုံးနေကြရတယ်လို့ သိရပါသည်။ ဟုတ်ပါရေ ကိုထွန်းစံအောင်။ ဒေနေ့ ညစာဘက်မှာ နားထောင်ကြရဖို့ ပြည်ပသတင်းတိထဲက ပထမဦးဆုံး တစ်ပုဒ်အနေနဲ့ ကော့ကရိတ်မှာ စစ်ကောင်စီ လေကြောင်းတိုက်ခိုက်လို့ ပြည်သူနှစ်ယောက် သေဆုံးခပါရေ။ KNU ကရင်အမျိုးသားအစည်းအရုံး ကိုသူလေးအုပ်ချုပ်နယ်မြေ ဒူပလာယာခရိုင် ကော့ကရိတ်မြို့နယ် တာဖလူခိုကီရွာအတွင်းသို့ အကြမ်းဖက်ဖက်စစ် စစ်ကောင်စီတပ်က လေကြောင်းတိုက်ခိုက်ခလို့ ပြည်သူနှစ်ယောက် သေဆုံးခရေလို့ KNU က ဒေနေ့ မတ်လ 21 ရက်နေ့မှာ ထုတ်ပြန်ထားပါရေ။ တိုက်ပွဲဖြစ်ပွားခန်း မရှိရေ တာဖလူ ခေါ်ကီရွာကို မတ်လ 19 ရက်နေ့က အကြမ်းဖက် ဖက်ဆစ်စစ်ကောင်စီ၏ နေပြည်တော်လေတပ်က ဂျက်ဖိုက်တာတစ်စီးနှင့် လာရောက်ဗုံးကြဲတိုက်ခိုက်ခဲ့စွာလို့ ထုတ်ပြန်ချက်မှာ ဖော်ပြထားပါရေ။ ယင်းဗုံးကြဲတိုက်ခိုက်လို့ တာဖလူ ခေါ်ကီရွာနေ အသက် 36 နှစ်အရွယ် အမျိုးသားတစ်ယောက်နှင့် အသက် 30 အရွယ်ရှိ အမျိုးသားတစ်ယောက်တို့ သေဆုံးခဲ့ပြီးကေ နေအိမ်တစ်လုံးနှင့် ဂိုဒေါင်တစ်ဆောင်ပါ ပျက်စီးဆုံးရှုံးခဲ့ရရေလို့ ဆိုပါရေ။ ယင်းအတူ တပ်မ 3 ညောင်လေးပင်ခရိုင် ကျောက်ကြီးမြို့နယ် ချောင်းဝရွာကိုလည်း အကြမ်းဖက် ဖက်ဆစ်စစ်ကောင်စီတပ်က မတ်လ 17 ရက်နေ့က လက်နက်ကြီးနှင့် ပစ်ခတ်ခဲ့လို့ ပြည်သူနှစ်ယောက် ဒဏ်ရာရရှိခဲ့ပြီးကေ နေအိမ်လေးလုံးလည်း ပျက်စီးခဲ့ပါသေးရေ။ အကြမ်းဖက် ဖက်ဆစ်စစ်ကောင်စီတပ်က စစ်ရေးပစ်မှတ်မဟုတ်တေ ဘာသာရေးအဆောက်အအုံတိ ပြည်သူ့ဆေးရုံဆေးခန်းတိ စာသင်ကျောင်းတိနှင့် အပြစ်မဲ့အရပ်သားပြည်သူတိ နေထိုင်ရေနေရာတိကို ပစ်မှတ်ထားပနာ ရည်ရွယ်ချက်ရှိရှိ လိုက်လံဗုံးကြဲလျက်ရှိရေလို့ ထုတ်ပြန်ချက်မှာ ဖော်ပြထားပါသေးရေ။ ဆက်လက်ပြီးကေ ဂါဇာမှာ အစ္စရေး၏ တိုက်ခိုက်မှုကြောင့် တစ်ညတည်းမှာ လူ 85 ယောက်ထက်မနည်း သေဆုံးပြီးကေ အပစ်အခတ်ရပ်စဲရေး ပျက်ပြယ်ခဲ့ပြီးရေနောက်မှာ သေဆုံးသူ 600 နီးပါး ရှိလာပါရေ။ ဂါဇာကမ်းမြှောင်ဒေသမှာ အစ္စရေးက လေကြောင်းတိုက်ခိုက်မှု အကြီးအကျယ် ပြုလုပ်ခဲ့ရာ မတ်လ 20 ရက်နေ့ တစ်ညတည်းအတွင်းမှာ ပါလက်စတိုင်းက 85 ယောက်ထက်မနည်း သေဆုံးခဲ့ပြီးကေ အပစ်အခတ်ပျက်ပြယ်ပြီးရေနောက်မှာ သေဆုံးခဲ့ရေ ပါလက်စတိုင်း 600 နီးပါး ရှိခဲ့ရေလို့ သိရပါရေ။ ဂါဇာကမ်းမြှောင်တစ်လျှောက်ကို အစ္စရေးက ဗုံးကြဲတိုက်ခိုက်မှု ပြုလုပ်ရာ ကုန်ခဲ့ရေ 3 ရက်အတွင်းမှာပါ အနည်းဆုံး လူ 592 ယောက် သေဆုံးခဲ့ရေလို့ ဂါဇာကျန်းမာရေးဝန်ကြီးဌာန အကြီးအကဲ ဇာဟာ အယ်လ်ဝါဟိုင်ဒီက ပြောကြားခဲ့ပါရေ။ အစ္စရေးကတို့ခါ ဂါဇာမြို့အပါအဝင် ဂါဇာကမ်းမြှောင်မြောက်ပိုင်းကို ပိတ်ဆို့ထားမှုတိ ထပ်မံပြုလုပ်နေရေလို့ ပြောပါရေ။ အစ္စရေးစစ်တပ်အနေနဲ့ ပါလက်စတိုင်းတိကို ဂါဇာမြောက်ပိုင်းက ထွက်ခွာဖို့ အမိန့်ပေးခဲ့ကေလည်း ဝင်ရောက်နိုင်ဖို့ မဟုတ်ကြောင်းကို ပြောထားပြီးကေ တောင်ပိုင်းဘက်သို့ ခေလျင်ထွက်ခွာခွင့် ပြုထားပါရေ။ ယင်းအပြင် ပါလက်စတိုင်းဒေသခံတိတွင် အပစ်အခတ်ရပ်စဲရေးကာလမှာ နေအိမ်တိသို့ ပြန်လည်ရောက်ရှိလာခဲ့စွာ ဖြစ်ပြီးကေ အရာထက်လို့ ထွက်ခွာခဲ့ရစွာ ဖြစ်ပါရေ။ ဟာမတ်စ်အဖွဲ့နှင့် ယီမင်နိုင်ငံက အီရန်ကျောထောက်နောက်ခံပြု ဟူသီသူပုန်အဖွဲ့တိက အစ္စရေးကို မစ်ဇိုင်းဒုံးကျည်တိနှင့် ပစ်ခတ်တိုက်ခိုက်ခဲ့ပြီးကေ ဒုံးကျည်တိတွင် အစ္စရေးကို မရောက်ခင် ကြားဖြတ်ဒုံးပစ်စနစ်တိနှင့် ပစ်ချခံလိုက်ရပါရေ။ ပင်လယ်နီမှာ သင်္ဘောတိကို တိုက်ခိုက်မှုနှင့် အမေရိကန်လေတပ်က ဟူသီအဖွဲ့ကို လေကြောင်းတိုက်ခိုက်မှု မကြာသေးခင်က ပြုလုပ်ခဲ့ရာ တောင်းပန်မှုတိနှင့် စစ်ရေးပဋိပက္ခတိ ဆက်လက်ဖြစ်ပွားနေစွာ ဖြစ်ပါရေ။ အရာတစ်ပုဒ်ကတို့ခါ ဒါကာတက္ကသိုလ်မှာ မွတ်စလင်ကျောင်းသားတိ ဟိန္ဒူဘာသာကို စော်ကားမှုအတွက် ဟိန္ဒူကျောင်းသားတိ ဆန္ဒပြခဲ့ပါရေ။ ဘင်္ဂလားဒေ့ရှ်နိုင်ငံ ဒါကာတက္ကသိုလ်ရှိ ဟိန္ဒူကျောင်းသားတိစွာ မွတ်စလင်ကျောင်းသားအုပ်စု ဟိန္ဒူဘာသာအပေါ် စော်ကားမှုတိအတွက် ကုန်ခဲ့ရေ မတ်လ 20 ရက်နေ့က ဆန္ဒပြခဲ့တေလို့ ဒါကာထရိဗက် သတင်းဌာနမှာ ဖော်ပြထားပါရေ။ မွတ်စလင်ကျောင်းသားတချို့နှင့် ဒါကာ ဗီရှောဘိုင်ဒါလိုင် ရှီကာစီ ဆမ်ဆက်လို့ နာမည်ပေးထားရေ ဖေ့စ်ဘုတ်ဂရုပ်တို့စွာ ဟိန္ဒူဘာသာတရားကို စော်ကားရေ ရေးသားမှုတိ ပြုလုပ်နေလို့ တက္ကသိုလ်တာဝန်ရှိပုဂ္ဂိုလ်တိအနေနဲ့ ယင်းကိစ္စကို အရေးယူဆောင်ရွက်ပေးဖို့ ဒါကာတက္ကသိုလ် ဟိန္ဒူကျောင်းသားတိက ဆန္ဒပြခဲ့စွာပါ။ ဟိန္ဒူကျောင်းသားတိ၏ ယင်းဆန္ဒပြပွဲမှာ ထက်လို့ တောင်းဆိုချက်အဖြစ် တက္ကသိုလ်ဆရာဆရာမတိ၏ စာပေသင်ကြားချိန်အတွင်းမှာ ဟိန္ဒူဘာသာတရားအပေါ် လွဲမှားစွာ ဘာသာပြန်ဆိုမှုတိကို ရပ်တန့်ပေးဖို့ ကိစ္စကိုပါ တောင်းဆိုခဲ့တေလို့ ဆိုပါရေ။ ယင်းကိစ္စနှင့် ပတ်သက်လို့ တက္ကသိုလ်ဘုတ်အဖွဲ့ကတို့ခါ အမှုမှန်ကို ဖော်ထုတ်ဖို့အတွက် အချက်အလက်ရှာဖွေရေးကော်မတီကို ဖွဲ့စည်းလိုက်တေလို့ ကြေညာခဲ့ပါရေ။ ဘင်္ဂလားဒေ့ရှ်နိုင်ငံမှာ ဟိန္ဒူဘာသာအပါအဝင် အခြားမွတ်စလင်မဟုတ်တေ လူနည်းစုတိ ခွဲခြားဖိနှိပ်ခံရမှုတိ ရှိနေကြောင်းကို အိန္ဒိယအခြေစိုက် မီဒီယာတိက ဖော်ပြထားပြီးကေ ဘင်္ဂလားဒေ့ရှ်ဘက်ကတို့ခါ ယင်းကိစ္စကို အမြဲတမ်း ငြင်းဆိုနေကျ ဖြစ်ပါရေ။ ဟုတ်ပါတယ် မမျိုးမရိုင်း၊ အခုတစ်ခါမှာတော့ ကျွန်တော်တို့ အားကစားသတင်းဘက်ကို အလှည့်ပေးခဲ့ပါမယ်။ 2026 ကမ္ဘာ့ဖလားပြိုင်ပွဲအတွက် ဂျပန်အသင်း ပထမဆုံး ခြေစစ်ပွဲ အောက်ခါရေ သတင်းပါ။ ဂျပန်အသင်းစွာ ညက ကစားခါရေ 2026 ကမ္ဘာ့ဖလား အာရှဇုန် ခြေစစ်ပွဲ အုပ်စု C မှာ ဘာရိန်းအသင်းကို 2 ဂိုး ဂိုးမရှိနဲ့ အနိုင်ရခါရေအတွက် 2026 ကမ္ဘာ့ဖလားပြိုင်ပွဲကို ဝင်ရောက်ယှဉ်ပြိုင်ဖို့အတွက် ခြေစစ်ပွဲ အောင်မြင်ရေ ပထမဆုံးအသင်း ဖြစ်လာပါရေ။ ယင်းပွဲစဉ် ပထမပိုင်းမှာ ဂိုးမီး သရေကျခါပြီးကေ ဒုတိယပိုင်းမှာတော့ခါ ဂျပန်အသင်းစွာ ပွဲချိန် 66 မိနစ်မှာ ကွင်းလယ်လူ ကာမာဒါနဲ့ ပွဲချိန် 87 မိနစ်မှာ ကွင်းလယ်လူ ကူဘိုရို၏ သွင်းဂိုးတိနဲ့ ဘာရိန်းအသင်းကို အနိုင်ရခါစွာပါ။ ဂျပန်အသင်းစွာ ဒေကူပွဲ ခြေစစ်ပွဲ အောင်မြင်ခါစွာကြောင့် ကမ္ဘာ့ဖလားပြိုင်ပွဲကို ရှစ်ကြိမ်မြောက် ဆက်တိုက် ပါဝင်ခွင့်ရခါစွာ ဖြစ်ပြီးကေ 2026 ကမ္ဘာ့ဖလားပြိုင်ပွဲ 16 သင်း ရှုံးထွက်ပွဲစဉ်မှာ ခရိုအေးရှားသင်းကို ပယ်နယ်တီ အဆုံးဖြတ်နန့် ရှုံးပနာ ပြိုင်ပွဲကနေ ထွက်ခွာခရစေပါ။ လာဖို့ 2026 ကမ္ဘာ့ဖလားပြိုင်ပွဲကို ကနေဒါ၊ မက္ကဆီကိုနန့် အမေရိကန်နိုင်ငံတို့က အိမ်ရှင်ဖြစ် ပူးတွဲကျင်းပလတ်ဖို့စွာ ဖြစ်ပါရေ။ ဆက်လက်ပြီးကေ တိတ်ဆိတ်မှု ဂျီမီနဲ သွင်ကိုနန့် CONCACAF Nations League ဒိုင်လုပွဲကို မက္ကဆီကို တက်ရောက်လာပါရေ။ မတ်လ 20 ရက်နေ့မှာ ယိုင်ပြိုင်ကစားခခဲ့တေ CONCACAF Nations League ဆီမီးဖိုင်နယ်ပွဲစဉ်မှာ တိတ်ဆိတ်မှု ဂျီမီနဲ သွင်ကိုနန့် မက္ကဆီကိုအသင်းက ကနေဒါအသင်းကို 2 ဂိုး ဂိုးမရှိနန့် အနိုင်ယူပနာ CONCACAF ဒိုင်လုပွဲကို တက်ရောက်လာပါရေ။ အသင်းအတွက် နိုင်ဂိုးကို တိတ်ဆိတ်မှု ဂျီမီနဲက ပထမပိုင်း ပွဲစဉ်စစချင်း 58 စက္ကန့်နန့် 85 မိနစ်တို့မှာ တစ်ယောက်တည်း 2 ဂိုး သွင်းယူပနာ ဂိုးပြတ်အနိုင်ရရှိလောက်စွာ ဖြစ်ပါရေ။ အသက် 33 နှစ်အရွယ် ဖူဟန် တိတ်ဆိတ်မှု ဂျီမီနဲစွာ သူ၏နိုင်ငံတကာ သွင်းဂိုး 36 ဂိုးနန့် 38 ဂိုးမြောက်ကို သွင်းယူနိုင်ခပနာ ခြောက်ပွဲဆက်တိုက် ရှုံးပွဲမရှိ ဝင်ရောက်ယိုင်ပြိုင်ခရေ ကနေဒါအသင်းကို သူ၏အတောက်ပဆုံး သွင်းဂိုး 2 ဂိုးနန့် အနိုင်ယူခစွာလည်း ဖြစ်ပါရေ။ ယင်းနိုင်ပွဲကြောင့် CONCACAF Nations League ဒိုင်လုပွဲကို တက်ရောက်ထားရေ မက္ကဆီကိုအသင်းစွာ ပြိုင်ဖက် ပနာမအသင်းကို လာဖို့ မတ်လ 24 ရက်နေ့မှာ လူပေါင်း 70,240 ကန့်ရေ ကယ်လီဖိုးနီးယားပြည်နယ် လော့စ်အိန်ဂျလိစ်မြို့မှာ တည်ရှိရေ SoFi အားကစားကွင်းမှာ ယိုင်ဆိုင်ကစားရဖို့ ဖြစ်ကြောင်း သိရှိရပါရေ။ ဟုတ်ပါရေ မမျိုးမြိုင်။ နောက်ဆုံးတစ်ပုဒ်အနေနန့် ဟွိုင်လန် 3 ဂိုးနန့် ပေါ်တူဂီကို ဒိန်းမတ်အနိုင်ရခရေ သတင်းပါ။ UEFA Nations League ကွာတာဖိုင်နယ် ပထမအကျော့ပွဲစဉ်မှာ မန်ယူတိုက်စစ်မှူး ဟွိုင်လန်၏ တစ်လုံးတည်းသော သွင်းဂိုးနန့် ဒိန်းမတ်သင်းက ပေါ်တူဂီသင်းကို အနိုင်ရခပါရေ။ မတ်လ 20 ရက်နေ့ညက ဒိန်းမတ်နိုင်ငံမှာ ကျင်းပခရေ ယင်းပွဲမှာ အရန်ခုံကနေ ရီဇက်ဝင်လာရေ တိုက်စစ်မှူး ဟွိုင်လန်က ပွဲစဉ် 78 မိနစ်မှာ ယင်းအနိုင်ဂိုးကို သွင်းယူပီးခစေပါ။ ဒိန်းမတ်အတွက် အနိုင်ဂိုးကို သွင်းယူပီးခရေ ဟွိုင်လန်စွာ ယင်းဂိုးကို သွင်းယူပြီးလို့ အောင်ပွဲခံချေမှာ မန်ယူနန့် ပေါ်တူဂီတိုက်စစ်မှူးကြီး ရိုနယ်ဒို၏ ဆီအောင်ပွဲခံပုံနန့် အောင်ပွဲခံခသင့်စွာ ဖြစ်ပါရေ။ ယင်းအောင်ပွဲခံခစွာနန့် ပတ်သက်လို့ ဟွိုင်လန်က ကျွန်တော်၏ အိုင်ဒိုသင်းနန့် ကစားခရေပွဲမှာ ဂိုးသွင်းယူနိုင်ခပါရေ။ အနိုင်လည်း ရခပါရေ။ ကျွန်တော်က ခရစ္စတီယာနို ရိုနယ်ဒိုကြောင့် ဘောလုံးကို ကစားခစေပါလို့ ပွဲအပြီးမှာ ပြောဆိုခစေပါ။ ဒိန်းမတ်နန့် ပေါ်တူဂီတို့ UEFA Nations League ကွာတာဖိုင်နယ် ဒုတိယအကျော့ကိုတော့ခါ မတ်လ 23 ရက်နေ့ည ပေါ်တူဂီနိုင်ငံမှာ ဆက်လက်ယှဉ်ပြိုင်ကစားလတ်ဖို့ ဖြစ်ပါရေ။ ဟုတ်ပါရေ။ ဒီနေ့ ညစာဘက် သတင်းအစီအစဉ်တိကတော့ခါ ဒီလောက်ပါဗျ။ အကျွယ်တို့ Arakan Princess Media က ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မိုးထဘက် 8 နာရီနန့် ညစာဘက် 8 နာရီတို့မှာ Facebook, website, YouTube နန့် Telegram Channel တို့မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သားပေါင်း ဖီပီယာတိက ကောင်းဝေးကဲပြီးကေ စိတ်၏ချမ်းသာကြောင်း ကိုယ်၏ကျန်းမာကြောင်းတိနန့် ပြည့်စုံနေကြပါနော်။ သာယာလှပရေ အာရက္ခဖနိုင်ငံတော်ကြီးကို အရောင်စုံ ပိုင်ဆိုင်နေကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါတယ်။ စောင့်မျှော်အားပေးနားထောင်ပေးကြတဲ့အတွက်လည်း ကျေးဇူးအများကြီးတင်ပါတယ်။